ምን ተለቪዝዮን ኤርትርያ ሰላም እቀድም። ሓይሳም ወሓይሳት መተቅብለትና ክም አምሴኩም። እግል እለ ሰዓት ለነዳለ አኽባር ቀበት ዐድ ወኻርጅ እግል እቀድምኩም ቱ። ሰልፍ አርእስ አኽባር። ረኢስ ኢሳያስ አፈወርቂ፣ ሓድረት ሓለት እድንያ ወመንጠቀት እበ ከስስ ምስል ዔማት አኽባር ቀበት ዐድ ሙቃበለት ወዳ። ኩልየት ሀንደሰት ወቴክኖሎጂ ማይ ነፍሒ ደረሳሀ አድሐረት። እት አቅሊም ምግብ እብ ደረሰ ገማል ከረም ወራታት ሕፍዘት ማይ ወትርበት ገብእ ህላ። ሩስያ ምስል ጀርመን ለዐለት እለ እትፋቅ መትሰዳዳይ ዐስከርየት ክምሰል አብጠረታ ተአመረት። ዲብ ቬትናም እበ ለጅረት ብቆት ተሪቅ ጀልበት 38 ነፈር ሞተው። ሕኩመት ግብለት ኮርያ ዲብ አድዋራት ዐዳ ፋይሕ ናይላ ደውለት ሓለት በጽዓ አወጀት። ተፋሲል አኽባር። ረኢስ ኢሳያስ አፈወርቂ እግል ሓድረት ሓለት እድንያ ወመንጠቀትና እበ ለከስስ ምስል ዔማት አኽባር ቀበት ዐድ መቃበለት ፋይሐት ወዳ። ተፋሲል እለ ከበር እሊ ምን መሐመድ እድሪስ መሐመድ። ረኢስ ኢሰያስ አፈወርቂ እግል ሓድረት ሓለት እድንያ ወመንጠቀት እበ ከስስ ምስል ዔማት አኽባር ቀበት ዐድ መቃበለት ፋይሐት ወዳ። ተየልል እድንያ ዲበ ከስስ ርእስ ረኢስ ኢሰያስ ናይ ሸዐብ እዲና እብ ግዲዱ ሕርያን፣ ዐዳለት፣ ሰላም ወሕሽመት ሕድ ዲበ ትመደደ እተ እዲና ነቢር ምንማቱ፣ ሐቆ ካልኣይ ሐርብ እዲና ለዐለ ናይ ሐርብ ብሩድ ጅግራ መሳልሕ ክምሰልሁመ፣ ሐቆ ካቲመ ሐርብ ብሩድ ዎሮ እድንያይ ቁጡብ ንዛም እግል ዐወቶት ለገብአ በርጠጣዕ፣ እግል ዐሻም ገባይል እዲና እብ ዓመት እንደ ሀነአ፣ እግል ሸዐብ ኤሪትርያ እብ ፍንቱይ ምን እስትዕማር ሕር እግል ልግባእ ለለቀድር ሐቁ ክምሰል ትከለአ፣ እግል አከዶት ዲብ ንዳል እግል ልእቴ ክምሰል ቀሰበዩ ሸርሐ። ናይ አዝናብ ዘማቴ ወስያሳት አስክ ሀላ፣ ንዳል ገባይል እዲና ለለአትካርም ክምሰል ኢኮን እንደ ሐበረ ህዬ፣ ዲብ ለትፈናተ ድዋራት እዲና ልትርኤ ለሀላ ተጠውራት፣ ዲብ ሐዲስ እድንያይ ንዛም ናይ መትዐዳይ አሻይር ክምሰልቱ አፍሀማ። ምናተ፣ አስክ እላ እግል እሊ ንዛም ሐዲስ ለመርቤ አስሉ ለሀላ እግል ልትበህል ክምሰል ኢቀድር፣ ለሀለ ጀርቤታት ህዬ ምን ናይ ዕላቃት ዓም ትልህያ ለለሐልፍ ክምሰል ኢኮን እንደ ሸርሐ፣ እግል ልንተሉ እግል ልክለቁ ለቀድር ሸክል እበ ኢከስስ ለመትሐላላፍ ለኢተርፍ ክምሰልቱ፣ መቅደረት ናይላ ፍኑትያም ለዐለው ጀሃት እግል ልትሓበር እቱ ክምሰል ለትሐዜ አፍሀማ። እብ ሰበት ቃረት አፍሪቃ፣ ርኢስ ኢሰያስ ዲበ ሐልፈያ 80 ሰነት ናይ ጠቢዐት ወአዳም አርዛቅ ዲበ ልዘመት፣ አፍሪቃ ዲብ ናይ አሞሳይ ወደዓም እቅትሳድ ሽምት ክምሰል ዐለት እንደ ሸርሐ፣ እሊ አዜ ለሀላ እድንያይ ተጠውራት እብ ፍንቱይ ህዬ፣ ሀጎጋይ ወአትካራም ራድኢት እግል አፍሪቅይን እብ ሰኔት ለለአፈዜዕ ክምሰልቱ አፍሀማ። አፍሪቃ ምን እሊ ለመስል ናይ ግብርነት ስያሰት ወእቅትሳድ እንደ ትባልሐት፣ ምን አዝበዮት መዋድ ዲበ ሽቅየት ወወሰኮት ዐውል እግል ትሄርር ክምሰል ወጅብ ዲብ ሸርሕ ህዬ፣ ዝያደት ኩሉ ምነ እግል ዘማቴ ውጡይ አዋይን ለከልቅ ወዲበ አከይ መቅሬሕ ለትካሬ ስያሰት እንደ ትባልሐት፣ እብ ደረጀት ቃረት ወመንጠቀት ናይ መትዓዋን ወሲደት ሕድ ቴለል ከሊቅ ክምሰል ለትሐዜ አፍሀማ። ዲብ ዕላቀት ኤሪትርያ ወአምሪካ፣ ርኢስ ኢሰያስ ሸዐብ ኤሪትርያ 80 ሰነት እብ ግዲደን አረይ ሽንኪት ስያሰት አሜሪካ ክምሰል ገብአ እንደ አሸረ፣ ሐቆ ሕርየት እበ ሐልፋ ታሪክ ዘሆ እንደ ኢንጸባጥ፣ እግለ ዐገብ እግል ታሪክ እንደ አዘምነ ምኑ፣ ዲብ ሰነት 1991 ምስል አሜሪካ ዲብ በናይ ጽምዶ እግል ንእቴ ክምሰል ጀረባ፣ ምናተ ስያሳት አሜሪካ ክምሰል ኢትበደለ እብ ፋይሐት ሸርሐ። ሐቆ መትሐራይ ርኢስ ትራምፕ ዲብ ሰነት 2016 ለናይ ጽምዶ ምን ሐዲስ ክምሰል ጀረባ፣ ምናተ እንደ ኢለአሳድር ናይ ሰለስ ሰነት እዳረቱ፣ አርበዕ ሰነት ናይላ ግራሁ ለመጸት እዳረት ባይደን ክምሰል አቅሀማ ለአሸረ ርኢስ ኢሰያስ፣ ለጽምዶ ዲብ እላ ካልአይት ደውረት ናይ ርኢስ ትራምፕ እብ ፍንቱይ ህዬ፣ ምን ሰነት 2026 እንደ አስተብዳ ክምሰል ልትከደም እቱ እት ወግም እንደ አታ፣ እሊ ላኪን እብ ፍንቲት ዲብ ዕላቀት ኤሪትርያ ወአሜሪካ ሌጠ እንደ ኢገብእ፣ እብ ፋዬሕ እብ ደረጀት መንጠቀት ለሀላ ምን መርበዩ ለሸክፋ ስያሳት ዋሽንግቶን ዲብ ሰይሖት ለትወጀሀ ክምሰልቱ ሸርሐ። እብ ጀሀት ሕኩመት ኢትዮጵያ ለትርኤት ሻፍገት ጥልም መትሰልባጥ ወሸክዋት ድድ ኤሪትርያ፣ ክምሰልሁመ እብ ሰበት መንገአት በሐር ለልትበህል ሀገጊት እበ ከስስ ርኢስ ኢሰያስ፣ ክምሰል እሊ ላቱ ረኪስ ደዓያት ወስያሳት ዲብ ታሪክ አትዮፕያመ ርኡይ ወስሙዕ ክምሰል ኢለአምር እንደ ሸርሐ፣ ለቀድየት ናይ ከርስ ቴለል አትዮፕያ ለአሻከተየ ለተአከጅል ናይ ሀረብ ገጽ ቀደም ምስዳር ክምሰልታ ብዙሕ ሜዛን ለልትሀየባ ክምሰል ኢኮን አብርሃ። ለቀድየት ዲብ አትዮፕያ ናይለ ሀላ ንዛም አጄንደት ክምሰል ኢኮንመ ዲብ ለሐብር፣ እለ ጋሪት እላ ክፋል ናይላ ዲብ እለ መንጠቀት ሰላም ወመስኩበት ክምሰል ኢለህሌ እንደ ወዴከ፣ እግል እሊ ድዋራት ናይ ራቀቦት አህዳፍ እንደ ጸብጠው ለአንከሳክሶ ለህለው ጀሃት ክምቱ፣ እብሊ ህዬ ገባይል መንጠቀትና እግል እለ ቀድየት እብ ፋይሐት ወጅሀት ነዘር እንደ ረአዋ፣ እግል ልልበቦ ወልፍዘዖ እሉ ክምሰል ወጅብ አፍሀማ። ሸዐብ ኤሪትርያ ህዬ ዲብ ታሪኩ እንደ ትቀሰበ ለአተዩ ዲኢኮን፣ ክምሰል ሕርያን ለአተ እቱ ሐርብ ክምሰል ይሀለ ወደሐ። ርኢስ ኢሰያስ እግል ናይ መንጠቀት መቅሬሕ እበ ከስስ ዲበ ሀበዩ በሊስ፣ ኤሪትርያ እብ ደረጀት መንጠቀት ናይ መትዓዋን ወመትሰዳዳይ አግዋር እግል ከሊቅ ትወድዩ ለዐለ ጸገም፣ እበ ዲብ ኢትዮጵያ ለትከለቀ ናይ ጥልም ወመሰልባጥ ቴለል ሰእየት እንዴ በተካ ለተርፍ ክምሰል ኢኮን፣ እግለ ሀላ ዋይዲባት ዲብ ሸንኬ፣ እብ ደረጀት መንጠቀት ፋይሕ ናይ መቅሬሕ አዋይን ለልትከለቅ እቡ ሀደፍ፣ ዲብለ ገብአ ልግበእ ቴለል ግረ ለለቀብል ክምሰል ኢኮን አፍሀማ። እስክ እላ ለገብአ ጸገም እብ ሰበብ ናይ በረ ከይናት ናይ መንጠቀትና ወናይ ከርስ ድዕፍ ክምሰላ ለተሐዜ ፍገሪት ምንመ የአምጸአ፣ ኩለን ዲብ እለ መንጠቀት ለህለያ ድወል፣ የመን፣ ኢትዮጵያ፣ ሶማል፣ ሱዳን፣ ግብለት ሱዳን ወብዕዳም ሰላም ወመስኩበት እንዴ ረክበያ፣ እብ ደረጀት መቅሬሕ መንጠቀት ለልትከለቅ እቡ ቴለል እግል አምጽኦት ለጸገም ክምሰል ኢለአትካርም ሸርሐ። ተሐድያት ምንመ ለህሌ፣ ፈሀም ገባይል ዲብ ዘይድ ገይስ ሰበት ሀላ፣ እግል እሊ በደለ ለእለቡ ሕርያን እግል ዐወቶት ለንዳል እበ ትደቀበት እግል ለአተላሌ ክምሰልቱ አፍሀማ። ኩልየት ሀንደሰት ወቴክኖሎጂ ማይ ነፍሒ 383 ደረሳይ እብ ዲግሪ ወዲፕሎማ አድሐረት። ተፋሲል እሊ ኸበር እሊ ምን መንሱር ዑስማን። ኩልየት ሀንደሰት ወቴክኖሎጂ ማይ ነፍሒ፣ ዮም 19 ጁላይ ለወዴቱ 18ይት ዓደት መድሐረት፣ 44 ምእታይት አንሳት ለብእቶም 383 ደረሳይ፣ እብ 17 መጃል እብ ዲግሪ ወዲፕሎማ አድሐረት። ናይ ዲግሪ መድሕረት 13 እብ ሀንደሰት ሐርስ፣ 26 እብ ሀንደሰት ኬሚካል፣ 30 እብ ሀንደሰት ሸዐብ፣ 39 እብ ሀንደሰት ዕሉም ወኮምፕዩተር፣ 27 እብ ሀንደሰት ከሀረበት ወኤሌክትሮንያ፣ 16 እብ ሀንደሰት በሐር፣ 27 እብ ሀንደሰት ሜካኒክ፣ 28 ህዬ እብ ሀንደሰት ተዕዲን ድሩሶም አትመመው። ናይ ዲፕሎማ ደረሳ ህዬ 23 እብ ቴክኖሎጂ መካይን፣ 28 እብ ቴክኖሎጂ መፍዐለት ኮምፕዩተር፣ 18 እብ ቴክኖሎጂ ኮምፕዩተር ወንዛም ሸበካት፣ 13 እብ ቴክኖሎጂ ብናእ፣ 23 እብ ቴክኖሎጂ ከህረበት፣ 24 እብ ቴክኖሎጂ ኤሌክትሮንያ፣ 26 እብ ቴክኖሎጂ ተዕዲን፣ 11 እብ ሀንደሰት ክምሰልሁመ፣ 11 እብ ቴክኖሎጂ አብረዶት ወቅያስ ሀዋእ ደሐረው። ዐሚድ ለኩልየት ዶክተር አርአያ ዘርአይ እት ለአስመዐያ ከሊመት፣ እት ሰነት 2004 ወራታታ ለአንበተት ኩልየት ሀንደሰት ወቴክኖሎጂ፣ እትለ መደት እለ ሰማን እብ ዲግሪ፣ ስዕ ህዬ እብ ዲፕሎማ፣ ዲብ ተጠውር ወጠንያይ እቅትሳድ ዶር ለወዱ፣ በቃዐት ውቅል ለመልኮ ዳርሳም እግል ልፍረው ዶር ምህም ወደ ክም ህሌት ሐበረ። 44 ምን መደርሲን ለኩልየት ውላድ ካርጅ፣ 35 ህዬ መዋጥኒን ክምቶም እንዴ ሐበረ፣ እትለ መደት እለ 18 እርትርዪን መደርሲን ናይ ማስተርስ ወዶክትሬት ድሩሶም ዲብ ሩስያ፣ ቻይና፣ ህንድ፣ ሃንጋሪ ወጃፓን ታብዖ ክም ህለው አብርሀ። ወኪለት መድሕረት እብ ጀሀታ፣ ድሩሶም እብ ዋጅብ እግል ልታብዖ ጅሁዳቶም ለወደው ኩሎም ጀሃት ሐቆ ለሐመደት፣ እብለሃ ለአድረሰዎም ሕኩመት ወሸዐብ እብ ሽቅል ስቡል እግል ልክዶሙ ለቦም መዳሊት አከደት። ናይ ሕሽመት ዐዙመት ለገብአት እሉ ወዚር ብናእ አሰይድ አብርሃ አስፍሃ፣ እትለ መደት እላ ዶር መድሕረት ዲብ ድሩስ ሀንደሰት ወቴክኖሎጂ ሐቆ ለሸርሐ፣ ራክባሙ ለህለው ዐውቴ ዝያድ ጅህድ ወሕስር እንዴ ሓበረው ዲቡ፣ ዲብ ለትወቀለት ደረጀት እግል ልብጽሖ እብ መትሰባል እግል ልክደሞ ትፋና። ዲብለ ዓደት ዲብ ድሩሶም ፈዳበት ለአርአው ስስ መድሕረት መዳልየት ተህየበት። ኩልየት ሀንደሰት ወቴክኖሎጂ ማይ ነፍሒ፣ ምስል እሎም ናይ ዮም ዓመት አስክ እለ 7671 ደረሳይ እብ ዲግሪ ወዲፕሎማ አድሕርት ህሌት። ምን 22 መዳርስ ካልኣይት ደረጀት እቅሊም ምግብ ለትወከለው 40 ምእታይት አንሳት ለብእቶም፣ 8600 ደረሰ ዐማር ከረም እብ ሰብ መቅደረት መራዐየት እንዴ ትገብእ እግሎም፣ ዲብ ሕፍዘት ማይ ወትርበት ወራታት ሰኒ ወዱ ሀለው። እሎም ምን 7 ጁላይ እንዴ አንበተው፣ ዲብ ንቃጥ እንዴ ትካፈለው ሸቁ ለህለው ደረሰ፣ አስክ እለ ሐድ 36,000 ለገብእ ሕፈር እግል ሸትል ክምሰል ሐፍረው ወዝያድ 15,000 ሸትል ክምሰል ሼቀረው፣ ዲብ ፈርዕ ተዕሊም እቅሊም ምግብ መስኡል ደረሰ ገማል ከረም አሰይድ ኤፍሬም ተክሉ ሐበረ። 75 ምእታይት ምን ደረሰ ዲብ ሕፍዘት ማይ ወትርበት ወሸትል ለትፈረረው ህዬኒ፣ ዲብ ድሓን ትራፊክ፣ መርከዝ ብሑስ ወወሰቆት ክምሰልሁመ፣ አስፈዮት ፋይላት ወወሳይቅ ውዛረት ዓፍየት፣ ኮሚሽን አብያት ወውሕደት ስጅል ፍሩራም ክምሰል ህለው አብርሀ። መስኡል ሐርስ ሙዲርየት አስመረ ወድዋራ አሰይድ አብርሃም ኢዮብ ህዬኒ፣ ለደረሰ ሸቁ ለህለው ሽቁል እንዴ ሐመደ፣ ፍቲ ሽቁል ወዓዳት ሽቁል እግል ልስበቅ እቶም፣ ሙታብዒኖም እብ መስኡልየት እግል ልሽቀው ተሐሰበ። ሙታብዒን እብ ጀሀቶም፣ መትፈረረት ለትወዘዐው ዲቡ ሽቁል እብ ዋጅብ ሸቁ ዲቡ ክምሰል ህለው እንዴ ሐበረው፣ መዓወነት ወአትሳጃዕ እግል ልግበእ እግሎም አትፋቀደው። ፊራሩ ደረሰ ገማል ከረም ሰነት 2025 አስክ 16 ኦጎስት እግል ለአተላሌ ቱ። መክተብ ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ግብለት ምን 10 አስክ 18 ጁላይ ዲብ መዲነት ደቀምሐረ ለነዘመዩ ምግባይ ተእሂል ዕሉም እጅትማዕየት ተመ። ለተእሂል ምን 18 ንኡሽ አፈራዐት ለትወከለው፣ ቀደም እለ ተእሂል እብትዳእየት ናስአም ለዐለው 188 አንፋር ሐሸሞት መደኒን ሸቃለ ሕኩመት ተሀየበ። ለተእሂል ተርጀመት ሲያሰት ወሐዞት ወራታት ሲያሰት፣ ሩእየት ወቃኑን ዕላቀት ካርጅየት ኤርትርያ፣ ወራታት ብንየት ወጠን ዲብ ኤርትርያ፣ ሐዞት ዓዳት ወሰዋልፍ፣ ዶር አንሳት ዲብ ሐድረት መርሐለት እድንያይ ሓላት ምን አያ አስክ አያ፣ ንዛም እዲና ዲብ ኤርትርያ ለቡ ጻብኢት ወሐድረት ሓለት ቀር አፍሪቅያ ክምሰልሁመ፣ ሓለት እቅትሳድ፣ ተዕሊም፣ ምህነት ወቴክኖሎጂ ለልብል አርእስ ለከምክም ዐላ። መስኡል ቀደይ ሲያሰት እቅሊም ግብለት አሰይድ እድሪስ ዐሊ እተ ለሀበዩ ሸርሕ፣ ለሀደፍ ፈዛዐት ተንዚም ወመትሰባል እንዴ ትወቀለ፣ በርናምጅ ዐማር ወደሐን እግል ልተረድ ክምሰልቱ ወደሐ። ሰክረቴር ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ግብለት አሰይደ አመት ንጉሰ እብ ጀሀታ፣ ፈዛዐት አንፋር እብ ዓመት ናይ ሸባብ ህዬ እብ ፍንቱይ እግል ትትወቀል ለትፈናተ ወራታት ሲያሰት ወተንዚም ክምሰል ገብእ እንዴ ሐበረት፣ ደረሰ እተ እብ ቃል ዐውል ወመጋብሀት ትርድት ለተአከደት ሰእየት ለበ መርሐለት፣ ዲብ ለሀለው ዲብ አካን ምህም ዶር እግል ለአግዱ ትፋኔት። ሓክም እቅሊም ግብለት አሰይድ ሀብተአብ ተስፋጽዮን እብ ጀሀቱ፣ ደረሰ ሀደፍ ለራክባም ለሀለው ድሩስ እንዴ ፈሀመው፣ እግል ስነኖም ወድዋሮም እግል ለሓሉፉ ተሐሰበ። እምበል እሊ፣ ደረሰ አስክ መቅበረት ምሔርበት ደቀምሐረ እንዴ ጌሰው ገብእ ለሀላ ወራታት ገንሐው። ፍንጌ ፖሊስ ወሸዐብ ለህሌት መዓወነት እንዴ ተረደት፣ ዛህረት ጀራይም ዐገብ ወብቆት ትራፊክ እግል ልክፈፍ ፖሊስ እቅሊም ጋሽ በርካ ለነዘመዩ መሓደራት ዲብ ገሉጅ ተሀየበ። ሀደፍ ለመሓደራት፣ ፈዛዐት ሙጅተማዕ ዲብ አብሳር ዳፍዖት ጀራይም ወብቆት ትራፊክ እግል ልስበቅ ክምሰልቱ፣ ቃይድ ፖሊስ እቅሊም ጋሽ በርካ ሌተናል ኮሎኔል ሀይለ ሚካኤል ተስፋጋብር ሐበረ። ዶር ሙጅተማዕ ውቁል ክምሰልቱ እንዴ ሸርሐ፣ የኒ ጀራይም አው ብቆት እንዴ ወደው እግል ልትሐበዖ ለጀርቦ፣ እብ መዓወነት ሸዐብ ዲብ ሐን መራቀበት ለአቱ ክምሰል ህለው እብ ተውሳክ ሐበረ። ሙዲር ሙዲርየት ገሉጅ አሰይድ ደሴ ዘርአ ሚካኤል እብ ጀህቱ፣ ምስል ፊሒና ወብዝሐ ስካን ሀለዮት ፖሊስ መዕያ ዶሩ ውቁል ክምሰልቱ እንዴ አሸረ፣ ስካን ሰላም ወመስኩበት ድዋሮም እግል ለአድምኖ፣ ዛህረት ጀራይም ወብቆት እግል ትቅለል ሄኒ ዶሮም እግል ሊደው አትፋቀዳ። ምሻርከት ዲብ ደንጎባ፣ እምበል ቃኑናይ እሻረት ትራፊክ ለልትሐረከ መካይን መራቀበት እግል ትግበእ ዲበን፣ ዕምሮም እግል ሰዋገት ለኢተማ ለሰውጎ ወእምበል ፈርመለት ለልትሐረኮ ሰብ ካሮ መራቀበት እግል ትግበእ እግሎም፣ ክምሰልሁመ ብቆት ትራፊክ ለለአተልያ እግል ልትሸነክ ሽቁል ወመራቀበት እግል ልተረድ ለልብል አራእ ወብዕድ ቀደመው። ሓይሳም መተቅብለትና ዲብ አክባር ካርጅ እግል ንትዐዴ። ሩስያ ምስል ጀርመን ለጸንሐ እግላ እትፋቅ መሰዳደኢ ዐስከርየት ክምሰል አብጠረቱ፣ ምን ዮም 20 ጁላይ አትአመረት። ጀርመን ዲብ ምፍጋር ጸሓይ ኤውሮጳ እብ ዓመት፣ ዲብ ሐርብ ዩክሬን ህዬ ፍንቱይ፣ መደምራይ ቃኑን ዐስከርየት ትተበዕ ክምሰል ህሌት ሸክወት ለቀደመት ሩስያ፣ ሐድ 30 ሰነት እድብርት ለህሌት እትፋቅ መሰዳዳይ ሐዞታ ክምሰል አክተመት አፍሀመት። በዐል ንሳል ሕኩመት ሩስያ ዲሚትሪ ፔስኮቭ፣ ጀርመን ዲብ ሐርብ ለመርሕ ወራታት ዐስከርየት ወደ ክምሰል ህሌት እንዴ ሐበረ፣ ደውለቱ ምስላ ናይ ሕበር ውዕል አው እትፋቅ ዐስከርየት ክምሰል ኢለአትሐዝያ ወደሐት። ሐቆ አሜሪካ እግል ዩክሬን ለዐቤት ሰዳይት ዐስከርየት ወደ ለህሌት ጀርመን፣ ድድ ሩስያ ለአመመተ ጻቢት ትርድታ ክምሰል ህሌት ዲሚትሪ ፔስኮቭ ሸክወት ቀደመ። ጀርመን እትለ ሰነት ጎነ ሐድ 90 ቢልዮን ዩሮ ለህሌት ሜዛንየት ዐስከርየታ፣ አስክ ሰነት 2029 ዲብ ዝያድ 150 ቢልዮን ዩሮ እግል ትወቅሉ ቅርርት ክምሰል ህሌት ተቃሪር ለአፍህሞ። መትወቃል ሜዛንየት ዐስከርየት ምን ሩስያ እግል ልምጸእ ለቀድር ጻቢት እግል ጋብሆት ክምሰልቱ፣ ሰብ መዝ ድፋዕ ጀርመን እት ሸርሖ ጸንሐም ቶም። ዮም 19 ጁላይ ዲብ ቬትናም ለጀሬት ብቆት ተሪቅ ጀልበት ምን ልውሕዶ 38 ነፈር ሞተው። ለጀልበት 53 ሰያሒን እንደ ረፍዐት እንክር ቅብለት በሐር ቬትናም ዲብ ትገይስ ሰበባ እበ ኢተአመረት ብቆት ክምሰል ተርቀት ተሐበረ። ዲብ ድዋር ለዐለ ሞጅ ለተሓበረ ዲቡ ጀው አግዳ ሰበብ ለብቆት እግል ልግበእ ክምሰል ቀድር ለአጌምመው ሰብ መዝ ቬትናም ብሑስ ገብእ ክምሰል ሀለ ሐበረው። ለሓለት ቀደም እላ ዲብ ቬትናም ምን ለጀሬት እለ ለትሸብህ ብቆት ለዐበ ከሳር ለአጅሬት ክምሰልተ ተቃሪር ለሐብሮ። ሕኩመት ግብለት ኮርያ እብ ሰበብ ድቅብት ዝላም ለሰበበቱ ተሪቅ ዲብ ድዋራት ናይለ ደውለት ሓለት ብጽዓ አወጀት። ለሕኩመት ለምስዳር ለነስአት እባ ጠቢዐታይ ብቆት ዝያድ 30 ነፈር ሐቆላ ሞተው ቱ። እብ ሰበብ ለሀረአት አርድ ለተላ ተርቅ ዲብ ብንየት ተሕትየት እብ ዓመት ዲብ አብያት ሰከንየን እብ ፍንቱይ ደማር ክቡድ ሰበት ተላ ዐስሮታት አላፍ ምን አብያቶም ክምሰል ትሸዕተረው ተሐበረ። እምበል እሊ፣ እባ ጠቢዐታይ ብቆት አላፍ አብያት እምበል ቅወት ከህረበት ዲብ ተርፍ፣ ዲብ መጃል ሐርስመ ደማር ክቡድ ጀራ። ክምሰልሁመ፣ ዲብለ ድዋር ትዘልም ለህሌት ዝላም እትሊ ወርሕ እሊ እግል ተላተላሌ ክምሰል ትቀድር ጌማም ሰብ መቅደረት ህላ። ወለክሳር እብ ኩሉ ጀዋንቡ እግል ሊዚድ መቅደረት ክምሰል ህሌት ህዬ ልትሐበር። ከግድም ሓይሳም ወሓይሳት መተቅብለትና፣ እግለ ሰዓት ለልዳለ አክባር ቀበት ዐድ ወካርጅ ዲብላ ትማም ህሌና፣ መታብዐትኩም ዲብ ሐምድ አርእስ አክባር እንደ ቀረእኩ እግል እሳርሕ ምንኩም። ረኢስ ኢሳያስ አፈወርቂ፣ ሓድረት ሓለት እድንያ ወመንጠቀት እበ ክስስ ምስል ዔማት አክባር ቀበት ዐድ መቃበለት ወዳ። ኩልየት ሀንደሰት ወቴክኖሎጂ ማይ ነፍሒ ደረሰሃ አድሐረት። እት አቅሊም ምግብ እብ ደረሳ ገማል ከረም ወራታት ሕፍዘት ማይ ወትርበት ገብአ ሀላ። ሩስያ ምስል ጀርመን ለዐለ እግለ እትፋቅ መሰዳዳይ ዐስከርየት ክምሰል አብጠለቱ አትአመረት። ዲብ ቬትናም እበ ለጀሬት ብቆት ተሪክ ጀልበት 38 ነፈር ሞተው። ሕኩመት ግብለት ኮርያ ዲብ ድዋራት ርሒብ ናይለ ደውለት ሓለት ብጽዓ አወጀት። ደሐን መየው።